بسم الله الرحمن الرحيم. الحمد لله رب العالمين، والصلاة والسلام على رسول الله الأمين وعلى آله وصحبه ومن والاه. بدنا كان لك السلام عليكم ورحمة الله وبركاته. إن شاء الله ንኪ زاد المرأة المسلمة ትልጋቢኖ ግን زاد المرأة المسلمة ይኸብረኒ ግን ና አሽያኔን بصورة عامة مجتمعትናስክ مجتمعሲ ኒትክ ናኹርትክ ኒኹርትክ ኸሰሳኽጉን وبصورة خاصة ይኸ ውሰውሲ ኸሰሳኽጉን። ወዲኽ ንአሕካም እምበኩነት أشياء ضرورة مجتمعና ሁሊ ላውላው ደከኩና እማ እና حلقاتነን حلقات خاص أحكام ውሰው ብትዓላቅ ሰው ቦም مصلحتና ወበጀኸው ዲቦም ህምበኩ እማ ضروري ግን برضو ዳገሽ إن شاء الله ታብዕኖ ሎምር ዋስኖ ሎምር ፈሀምነ ምኖምር ኮዶ ባብ አኽረ ግና እማ ኒደንብክ ውሪ አሪው ስዋን ቀርኖ ውሪ ነላውት ቀርኤኖር ዋስኖር زيادة ነኔት ዳግል ኮሳሲኖ إن شاء الله. طيب ንኪ أحكام النكاح ትልጋቢኖ ግን نكاح ይኸብረኒ ግን زواج ግን ክኻን ግን ና ክኻን ወዮ አከኩን ወሀበት ተማመኩን ዲኒና ኹሊ ይን ወሃብ ነስነ ኩሉን ኩንኹን ውራእሲ ነሻኹንኹን እን حقوق ግርዊ ውረኒ እን حقوق ስርጒር ኢሩ ውረኒ ኮዶ ወሃበት ተማመኩን والنبي صلى الله عليه وسلم ወሃበት ስርጉኹን ጃረ ውረ ይኹንና النبي صلى الله عليه وسلم ይኸብረ ይኹንና ና ክኻንሲ طريق شرع ኹድ تفاصيل ኒዮሲ ቋልኖጉን ይነኮል ክኻን ተመምርጎ ዋኽካን ተመምርጎኹን ኒዮክ شرع ተመምርጎ لكن تفاصيل ሰእርኒ ለዩን فلان ክኻን ተንኩ فلان ክኻን ሲሮግን فلان ክኻን ሲቶግን ክኻንጋ ተመመክ እን شرع ድር እን عرفي ይነኾድር ናን እምብነካን ልክ عاداتር ቀየር ሰውንኩክ عرفና ይልአካን ልኢላ وشرع ድር ኮዶ فهم ጀረብ ደኩና ሩባ እምብነኸር خليج ልምብነኸር እምብነካን ልክ እምብነኸር ضرورات ይናው حسب እን ብረይን እምብነኸድ ዲበ አከኩንኩ وقت ይን እምብነኸድ ዲበ አከኩንኩ ገሪው حاجات ቀየር ሰኩንኩ ነሰበት ንድ ይነ شرع ይነኹድ ضبطنا ንሉ ይነ حياةሲ ይነ حياة بالذات ነካሃኖ ስኒ ተርሰናኹ بحياةሲ ወሃበተር ይነን ኪደኩን እና ከደን እምብነኸር ይነን ቃቅ ይነ ጀኒት ይነ ፊኹድ ወሃበነ ተከውነ ግን خاصة ገን እክል ነመውዱዕኒን ضروري ግን እማ إن شاء الله ላውክ ላገሽ يعني ነመውዱዕሲ ላገሽ ዋስነሉ መትታለይነሉ بإذن الله عز وجل. طيب، النكاح ውረኒ ግን نكاح، نكاح عقد شرعي يقتضي حلال استمتاع كل من الزوجين بالآخر. عقد شرعي ደአካውን حرام ርጋኹ ሰሐለላኹ ነሳኹ ውሰሪሱ ውሰሪታ ነሳኹድ እማ ኒን ግን باختصار عقد ውሰሪድ ነሳኹድ መንጎል አካኹ እማ حرام ሰርጋኹ ሳዓጃብ ሳዓት ደንቢ عقد አኸ ደንቢ ላገሽ ና حياة ለፈረነው እቡ ሰንዓት ግን عقد ይኽን ደንቢ ارتباط ግን ንሽዊ ሰነግ ግን ናበ عقد ሸይረን እንሸው ሰነ ግን እና ደንቢ ፍላነት ፍላነት ፍላንሲ ግን ፍላና ኒኹነ ፍላነት ግን ይሽተኩ ኒሕኩም ውረኒ ግን ና عقد ኒን ና عقد ኒን ኒሕኩም حكم شرعي ግን كتاب ሊር سنة ሊር إجماع مسلمين ልኹር ውሪኹ الله سبحانه وتعالى የኩንኩኽ فانكحوا ما طاب لكم من النساء. إجماع እምበኩ ዲቡ كتاب ጃሪ ኹልድ سنة النبي صلى الله عليه وسلم مجتهدي أمة النبي صلى الله عليه وسلم ነናው መነሰ የኾነስ ነሰበት ንድ ኒሕኩም حكم شرعي ግን كتاب ድር سنة ድር إجماع أمة النبي صلى الله عليه وسلم ውሪ إجماع مجتهدي أمة النبي صلى الله عليه وسلم. حكمቱ ኒኽ ውረኒ ግን طيب እን حكمة ውረኒ ግን ና ክኻን ልድ ውሪኽ አኹን ክኻን ረን ግኒ ፋኢደት። መሳልሕ እምቦክ ዲቡ። መሳልሕ፣ أولا ውላድ መንበርተው። رب لا تذرني فردا وأنت خير الوارثين. ربنا هب لنا من أزواجنا وذرياتنا قرة أعين واجعلنا للمتقين إماما. ذرية ጠዋሊ ተዋሱል አከብ ቃጥዕስ ተላኒ፣ ነስል ፍላን ፍላን ዱኽረ፣ ፍላን ፍላን ዱኽረ ናቤ ኒን ላርግን ኮደኒ ሰነክ أمة النبي صلى الله عليه وسلم ቲ በጀኽ ድረክቦ ሙስሊሚን በጀኸነክ ኡባ ዓፋፍር ህምቦክ ዲባ፣ ላኹነ ፊ ኾስ ዓፋፎክ ሓራም ፈረላን ሓላል፣ ما شاء الله تبارك الله። وأمة النبي صلى الله عليه وسلم በጀኽ ደነኩን ኡባ ውላድ እንትረን ዝያደ أمة النبي صلى الله عليه وسلم እስላማ ኳርሶክ እስላም ልድ፣ እስላሚ ልድ ኒሰነክ ኮዶ ነሰብር ሓፈዝቶክ ፍላን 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 ዱኽረ፣ ፍላን ዱኽረ፣ ፍላን ዱኽረ ግኒስተክ ናቤ አቅጣዕ አከላ፣ አብተር አከላ፣ ጫንታ አከላን እማ ነሰባት ኒት ገኝ ፈዋይድ እምቦክ ዲቡ። ኮደ ሙጅተመዓ ሲር ፈዋሕሽ ልድ፣ ፈሳድ ልድ፣ ዝነደው ነወተከው ሓጃት ልድ ሙጅተማዕሲ ሓፈዛኽ ሰንዓት ግን ኒን ግን ሕክመት ኒልት ዲቡ። ንደንቢ ኢንሳን ሐጨያኽ ውራ ወጀበኩንሉ፣ ሐጨየ ዘንቢ፣ ውራ ሐጨየን፣ ውራ ሐጨየረየን፣ ወሀበ ሐጨየኩን። طبعا اختيار ዘንቢ፣ يعني ፍሪረ ደንቢ፣ ፍላን ፍላን ዱኽረ ጀረበኩን ሽተ ደንቢ፣ እማን እስሉብ ይነኮኹት ፈርኖ፣ ጀረቢ ነግለ ደንቢ፣ ኒ ሐቅ ግን ቋል ዶላ፣ ንርገሽ ሲር፣ ንናንቲ ሲር፣ ንርፊኹስ ስኒትክ ኒትዓጀብ ዳኹምና፣ ኒትዓጀብ ዳኹሉ ቋል ዶላ፣ ظاهر البدن ضروري ግን ኒኸ የኮንኩ يباح لمن أراد خطبة امرأة وغلب على ظنه إجابته النظر إلى ما يظهر غالبا منها من الوجه والكفين ومظهر المرأة وبلا خلوة إن أمن من الفتنة። ነውክድ ኒስ ኒቱ ቋልዶ ምሽክለት አኽላ ንናንቲ ሲር፣ ንርገሽ ሲር፣ ፈርዱር፣ እንተርዱር፣ ኻንት ጀረባኹምና፣ يعني እንድዘኒ ኹሊ ዝያዳ ቀለበን አከሰን፣ إن شاء الله ከረብ ርድኖ ንጉሽድና ኸንንያ፣ ኻንት ጀረባኩንላ አከሰምና ቋልዶ ለደሩሪ ግን ነሪር ቋልቶ፣ ላኪን ላዶንትክ ነሰንዓት ኒን አከላኒ። ኒሃ ዝሉም እምቦክ ዲቡ፣ ቀለጥር እምቦክ ዲቡ። خلاص ፍላን ዱኽረ ጀረብኒ ኹንካ፣ ውሪ ፍላን ሰውኒ ኹንካ፣ ውሪ ፍላነት ሰውኒ ኹንኪ፣ ይስቶ ደንብርን፣ يمكن وفاق ሐሰለላ፣ ውሪ ገለ ሐሰለላ ነወተከውልድ። ላው ላው ጃር ተውፊቅ ከተባግሎ መረ ደየነኩ ናከው ፍሪና ኹድ፣ እማ ኸይር አከኩ ዲቡ፣ ኔን እስትማርነ ኩላ ገሽ ኸይር ከበነኩር፣ እንኩረነኩር፣ ኔን ፈድል ጃረኩን። ላኪን ሰልፍ ልድቅ፣ ሐቅ ግን፣ ሸይ መሽሩዕ ግን፣ ቋል ዶርላ፣ ንሪር ቋልቶ፣ እማ ርዳ ነቋለ ደንቢር ነወተከሆት ተማምራ يعني። ንደንቢ መኻላፋት እሞክ ሽውየ ገለ፣ መሰለና ላዶንተክ ሐሰለኩ፣ ወአስባብ ገሪው እምበኩና አሽያኔል፣ يعني መኻላፋት ሐሰለ ዲቦ፣ መነ መኻላፋት ነድ እንከኻን ዱከ ተማማላ፣ ኸጡበት ደንቢ፣ እንሕጨ ደንቢ እንከኻን ተማማላኒ። ኒን ውዲ ሆይኸ፣ እንሕጭ ውዲ ገሪው ቀራር ስንጋነኩ፣ ላገሽ ፈረነኩ፣ ላገሽ ፋነኩ፣ ላገሽ ቋነኩ፣ ላገሽ ጅአነኩ፣ ኩኑን ድክሰረ ቴሌፎን ጂንግስተነኩ፣ ኔን أولا መሽሩዕ አኽላኒ፣ ደንብርግን ይኸ መኻለፈት ሊ፣ ኒኹይና ኸላን፣ ሐጨየ ኹላ ግንግረ ኒኹይና ኸላኒ፣ እማ ነሰባት ንድ ኔን አሽካል ገሪው ናዕሰኩ፣ ነመውዱዕ ኒን አኽሮ ሻኽላኒ። ውሪኽ፣ يعني ግርዋ ውሰር ኒኹይና ኸረረ ደንቢ ናቱ አኽና ደንቢ ናስ የቆር ሸይጣን ግን يعني خلوة بالأجنبية ኒን ጃኢዝ አኽላኒ። ደንብርን ሕዱድ ለአከን ንርከውዶ ዋንትሩን ያ ኒኮል አከን፣ ሰዓት ደሩሪ ዋነን ውረ ተሰለን ውር ኮድንገ መታን ከኻን ስኩረ ዋኑን ስክ መሰለን ነዋይ አኹሰን ሃብኒ ነዋይ አኹና ሃብሲ ኒተን ተፋሁም ዋነን ንርዲ አኸን ንርገነዳ አኸን ንርሻንዳ አኸን፣ መማቅር ሕድ አፍ ሕድኖ ናሌን ገብር ዱኖ ሰንዓት ሲድኖ ነወተካሆት አከን ሕዱድ ሊር አከን ኒን አሽካል አኽላኒ። ላኪን ከኻንግር ልሳ ሐደስ ሰጊ ገላይር ሐደስ ሰጊ ሕጨስ ኒኹን ይኖ ላገሽ ፈርና፣ ላገሽ ኩና፣ ላገሽ ሳሃርና፣ ላገሽ ቁና፣ ላገሽ ጂእና፣ ጂንገ ገሪዮኽ በጀኽድና፣ ጋብ በጀኽድና፣ ስወር እንሸቕና፣ ገለ እንሸቕና፣ እማ ኮዶ ዝያዳ በረ ላገሽ ፍና ኒን አሽካል ናቅሰብ ኮዶ መሐረም ግን፣ እነ ሰንዓት ናቅሱ ድኮና ብስምላ ጣዕተ ኮዶ ታለይግኖ ደንቢ እማ፣ يعني እንዳኸ አስተመርገ ደንቢ ፍትነት ዱካ ሐሰልዶ ዲበ ገረሰኩ እማ እንከኻንገር يمكن ተማመላ። ንደንቢ ሽሩጥ ሻኽ፣ ወረንግን ና ዘዋጅ፣ ና ክኻን ሽሩጥ ኒኽ ወያሕጉን፣ ና ሽሩጥ ክኻኑድ፣ እትነ ደንብርን ና ሕለቀተኒት ኒትልደዊኖ፣ በነኒትና በነኒትልደዊኖ፣ በን እንትረውሲ፣ ኮዶ ገሸሪ ወጥዋኖ ነው። ወረንግን ና شروط صحة الزواج። እና ክኻን ሽሩጥ ሻኽ። ና ሽሩጥ ኒም ወረንግን ክኻን ግን ይስትሮ። أولا تعيين الزوجين። زوجين፣ ነሳኹዲ፣ ወሰዲዲ፣ እና ክኻን ዓቅድ አኽረግሎም ጀረበው፣ ላዝም ሐደ ስድነ ሻኽኖ፣ ፍላን ፍላን ይስትሮ፣ ፍላነት ፍላነት ይስትሮ፣ ሻኽኖ ኔን፣ እን ዓቅድ እሳኹድ ነፈርድ፣ እን ዓቅድ ተመምሮ መታን ግን። ሽሩጥ ኔን፣ ተመምሮ እን ዓቅድ ኔን፣ ላዝም እንሱም ፍላን ፍላን ድኹረ ግን ይስቶ፣ ኒ አውራግን ትረሻኽ፣ ፍላነት ፍላነት ግን ይስቶ፣ ኮዶ አውራግን ትረሻኽቲ፣ ንርደንቢ ኮዶ፣ እንሌንጋረግ፣ ውሪ ወሊ ዋኔ፣ ንርኽር ዋኔ፣ ንርዳን ዋኔ፣ ንርከለፍ ራኽ ወሊ አምር ዋኔ፣ ውሪ ንር ሕዱርድ፣ ንር አኽወርድ፣ እንትሮ ከፊረ ንር ዋንትሩ፣ ኒር እንክኻን ተኽዋን ወንስክ፣ ና ወክድ ኒን፣ ላዝም ሌንጋረግ፣ ፍላን ፍላን እና ፍላን ተብለ ረዳ የራኽርማሉ፣ አይዋ፣ ፍላነት ፍላን ፍላን ረዳ የራኽርማሉ፣ የወ ይስትኖ ማ ሌንጋርትክ፣ ሌንጋረግ ረዳ የህምቦ ዋስቱማ፣ ኒን ወርኮዶ፣ ሸርጥ ሌንጋርግን። ሸርጥ ሲኾርም በኮዶ፣ ላዝም ወሊ አምር ዋሪራ ሻኽ ኹይናሲ፣ ውሪ ኹን ኹይና፣ ንርፌኹስቲ ወለሲቶ እማ፣ ክኻንሲተ ንርፌኹስቲ፣ ያኒ፣ ገረሰላኒ። ኢላ ወሊ አምር ንሩኽ ረፈደን። ጂብ ድሮር መታን ወሊ ለይሮ ኢንሳን ከፉኡድ፣ ኢንሳን፣ ያኒ ከፉእ ብማዕና ኢንሳን ንቅበል አካኽ እስላማ፣ ዲን ሻኽ፣ አኽላቅ ሻኽ፣ ከፉእ ንርድ አካኽ ወገላ፣ ያኒ፣ አገለ ንርትልድ አህጋኽ ኢንሳን፣ ያኒ ድርኮኽር አህጋኽ፣ ሙቕላር አህጋኽ፣ ዛሊም ኢንሳን ሸህደና ኩሉ ከፋአትድ ንሪር አኽቴር ዶሎም ብራኽ፣ ሐላል ድር ጀረባኽ፣ ጂብ ድሮር መታን ወሊ አምር፣ ውሪ መደረት መታን፣ ውሪ ከደምቶ እግሉ መታን፣ ውሪ ነወያ ኹድ፣ ውሪ ገሌ፣ ውሪ ጂብ ድሮ አኾ፣ ንርገነዶ አኼት አኻ፣ ውሪ ንዲ ገሌ፣ እይ ኸላፍ ላ ሰመሕ አላህ ዋነን፣ እማ ጂብ ድሮ ኢሳኹ አከን፣ ንሓለት ኒን፣ ሙምኪን፣ እኒ መንዕ ደንቢ፣ ሐራም ለሮስን፣ እንፊኹሲ፣ ቃዲ፣ ሲሮ ገሎ እማ ክኻንዲ ሮላ ገረሰው። ኒኸ፣ ኒው ቅን ባባት አበስተ ደንቢ ግን፣ ንርአግግ ሲር ድውሬ፣ ንርክል ሲር ድውሬ፣ ግዋሬ ትር ድውሬ፣ ኸይሩን ሲር ድውሬ፣ ድወል አንክ ኻንገን አንጀርባ ኹር፣ ኒዲ አንክ ኻንገን አንጀርባ ኹር፣ ላር ማንዕ ዋነገን በስ ጂብ ድሮር መታን ገባኹ አከን፣ ነው ክድኒ መስለሐት ደጉ ይምና፣ እንኡሰሪ፣ ጉግ ሸርዕ ኹድ፣ ጉግ ቃዲር ኹድ፣ ጉግ መእዙን ኹድ፣ ረስሚ እንሃበ፣ ነክኻን አኽሮ ገረሰኩ። ጠይብ፣ ኮደነ ደንቢ ሻሂድ ዋኒ ረሻኹ። ያኒ ሌንጋ፣ ኢንሳን ሌንጋ ነፈር ዓቅሊን፣ ዓቅል ዋነ እግሎም፣ ካምሊን፣ ዓድሊን፣ ዛልሚን አከገው፣ ምቁል አከገው፣ ፍሱቅ ዋኒ ገው ዲበም፣ ያኒ ኢንሳን ምቁል አከገው፣ ሌንጋ ነፈር ዓድሊን፣ ዓቅሊን፣ ኔን ሽሁድ አሕደር ዱነ ሻኖ። ኮዶ ና ዘዋጅ ኒን፣ ያኒ መዋንዕ ዋሪኖ ዲበ ሸኽላኒ። ኒን እንሰጀር ግን፣ ነክኻን ኒን መዋንዕ። መዋንዕ አውረኒ፣ موانع خلو الزوجين من الموانع። ሌንጋሪክ መዋንዕ ዋኒን እግሎም ሸኽለነ ይኸ፣ ላኳ ርዳዓት ግን፣ ላኳ ሙሳህረት ግን፣ ሌንጋራ ነሰብ ግን። ነሰብ የኾነን يمنع الزواج። النسب والرضاعة والمصاهرة። ርዳዓት ሻነ አኽግሪን፣ ተኽሪ አኽግሪን፣ ሐልቲ አኽግሪን፣ ኡቕራ አኽግሪን፣ ነብኒልድ፣ ኩደ ነብረሪ። ውሪ ንርተኒት ልደምር ኹንርዲ፣ ውሪ ንርጋነት ልደምር ኹንርዲ፣ ላ አኹይነት ነብድኑኽ ላገሽ። ያኒ ኢንሳን፣ ኒገነክር ደ መሰለን፣ ፍላን ደቆይት ልድነብኹ። ናነ፣ ነንቃቅኔን፣ ኒሻንግን። አሪር ላር ኮደ ነብር እግል እንትና ድጎ። ሰይኾ አሪው ነብር ሰይኾ ኮይኖ ሰጀር። ኔን ናውክ ሻን ርዳዓት ልድግን ውሪኽ ና፣ ላገና ነብስት ኢሎም ማ ንሕኩምኒን ሕኩም ግን አሮኽ አከኩ ና ላገሽ ነብኖ ደንብ ላ አኹይነ ትልድ መኔን ሻንግን። ናን ما يحرم من النسب يحرم من الرضاعة ግን። ውሪኽ ነሰብ ሻኒዲ፣ ኡቕረዲ፣ ተኽሪዲ፣ ሐልቲዲ፣ ገነዲ፣ እኽርስ ቁይዲ ኩኸርድ ኒገነዲ መሳረት ምረር ዲባ፣ ኮኹይነሱ ንር ቁረዲ፣ ነወተከው ሓጀት ኔን ህምበኩ፣ ኔን እን መሳህረት አከው ኮዶ፣ እን ክኻን እንተረው ክኻን ውሪ ክኻንተ፣ ውሪ እንቲ ንርገናት ክኻንትረ ዋንትሩ፣ ውሪ ግደ ነወተከውድ መሳህረት አከው ኮዶ ኔን ህምበኩ። ነሰብር ኮዶ አርእስተ ጎነ ናየ ነሰነ ክሎም ሻኒረው፣ ኡቕረረው፣ ተሐልቲረው፣ ተኽሪረው፣ ተኒረው፣ ቁረደው፣ ኩሻኒ ቁረደው፣ ነወተከው ያኒ ኩዳንዱ ቁረደው። እነ ሰብ ድነ ሐረማኹር፣ እን አሽያእ ነወተካኹኔን እንግድወት ግን። ማ ና መዋንዕኔን ዋኒ ረሻኽላ። ንደንቢ ኮዶ ሰዳቅ ዋኒ ረሻኹ። ሰዳቀ ወረን ግን፣ እን ሰዳቅ መህር ግን። ና መህርኔኒኸ ኡሩኽ ጉን። ورب العالمين ወረሸውን ኮንሉ። رب العالمين ናኒስ ወያ ኮንሉ፣ وآتوا النساء صدقاتهن። ኒን ሰዳቅ ግን፣ ወሪ ና መህርኒ ሩኽ ግን፣ ኒኒኸ እን ኡሰሪ ኸሳሳኹ ጉን፣ ያኒ በጀኽን ሹጉን ነተኸሳኹ ጉን። ወሪኹ ነቢ صلى الله عليه وسلم ያው፣ التمسوا ولو خاتما من حديد፣ ኒኒኸ፣ ያኒ متفق ግን ሐዲስ ኮዶ إجماع እምቦግዲቡ፣ ና መውዱዕኒን ኻስ ንርድ ግን ና መህር ና ኡሰሪቲ። ሐደት ስጋሕ ጉን፣ ውሪከው አኽን፣ ወየው አኽን፣ ሲሕ አኽን፣ ሌጋ ሲሕ አኽን፣ አንኮ አኽን፣ ና ንዑርፊድ አከው፣ መውሮ ጌት ግን፣ ውሮ ጌት ግን፣ አዳም ናላወት ቀደርኖ መሳልሕት መታ ኒስ ገረስነ፣ ኒስ ገረስነ ይስተጎን ግራ፣ ፈርጃ ርኹት ገሞ ሰነክ አኽላኒ፣ ውር ኮድን፣ ውር በጀኽን፣ ውሪ ለሃኩን ሒለ ሰነክ ግን፣ እንዲን አዳም ስሕኩን። እንጃርን ፈረደው፣ መህር ሸይ ዋኒ ረግለሻኹ፣ ውሩቕት አኽን፣ ውር ገለል አኽን፣ ናው ራደይ ሰናኽ ተቁቡ። ናው ራደይ፣ ولو خاتما من حديد እንኮ ነቢ صلى الله عليه وسلم، التمسوا ولو خاتما من حديد، متفق عليه والإجماع. طيب، مقدار الصداق لا يقدر أقله ولا أكثره بحد معين، ولكن يراعى أن لا يثقل كاهل الرجل. ያኒ እን ግርዋን ካንቲ ረጀረባኽሲ፣ እን አዳም እን ዋውሉ፣ ያኒ ድራርድ፣ አንኮ ወጌት ናዕሰገን፣ ሽካ ናዕሰገን፣ ሌጋ ናዕሰገን፣ ቁርፈት ነዋያ ሰገን፣ ልንገን ነዋያ ዋነገን እግሉ፣ ኔስ ይስቶ፣ ያኒ إرهاق ዲ፣ تعب ዲ፣ ديون ዲ፣ መዳየቀት ዲ አኽሮ ሸኽላኒ፣ መውዱዕ በረከት አኽሮ ዲቡ፣ ኸይር አኽሮ ዲቡ፣ እንቃቂና ውር ሰተር ስደነግና፣ ኢና ቁርር ወክት ካውል ከኻንሲ ደነግና፣ ነሰበት ንድ እና መውዱዕ ከኻንኽሲ ሰህል ድኖሉ፣ ميسر، مسهل አኽረ ሻኹ፣ እን ሐቀነ ኢሩህ ድድሮ ሸኽላኒ፣ ያኒ፣ ኮዶ መህር ሐደት ሳኹ አኽላ። ኔስከ ውርግን፣ ያኒ፣ ኔስከ ውርግን ዝያደ ይስቶ፣ ኔስከ ውርግን አገለ ይስቶ፣ ሓጀት ሳብት إلا اتفاق ዋኒ ገኹ ዲበ አከን። خلاص اتفاق አከን፣ ሻላ ሸከ ውጌቲን መሰለን። አተፈቅኖ ኔ ራደ ይስኖማ፣ ኔና ላው ዲኖ ደንብና ተኸሳወን። لكن أصل ሸሪዕ ሊ تحديد እለ ዲቡ። حسب اتفاق ግን፣ ውሪ ባጃኽን፣ ውሪ ሽጉን ነሰነግን፣ أصل፣ لكن ወስየት እንግርወስ፣ ውሪን ከኻን ታኽሲ፣ تكاليف ባጃኽ ድነ ዲቡ፣ አካላ ብልውን፣ አካላኒ። الصداق ملك للمرأة، وليس لوليها منه شيء إلا ما سمحت عن طيب نفس منه. ንርድ ግን፣ ያኒ፣ ላው ሰምሐ ግራ ኹቡ፣ ንር ولي أمر፣ ና መህር ንሮ ኹልድ ላሪ አድሮ ሸኽላ፣ لكن ንርኽር አደን ምኑ خاصة፣ ሰዳቅነ ኹልድ፣ ወላ እስተዘንግ ምኑ ድኮ አደን ምኑ مشكلة አኽላኒ። ወሪኹ ነቢ صلى الله عليه وسلم የኩ፣ أنت ومالك لأبيك። ና ሰዳቅነ ሮ ኹልድ፣ ና መህር ንሮ ኹልድ፣ ሽከ አልፍ ግን ይስቶኒ ገር ንርኽር አደን ምኑ፣ አንኮ አደን ምኑ፣ አደውስክ አደን ምኑ ሹሺ፣ ማ እንዲስ አይትወን፣ ወሪኹ ናኸይቲ ይስትሮ አከላኒ። لكن ሪኹ ኹልድ አደኽምን አኽላ ወሪኹ خاص ንርኹ ግን፣ ኒን استثناء ንርኽር ዶኽ ግን። ንደንቢ እንከኻን ውሃበ ተማምኩን፣ እን ወሊመት ውሃበ አከኩን፣ እን ፈራሕ ውሃበ አከኩን። ና አካን ኒን ትሊኸ ገሪው أشكال ሐሰነኩ ግን አንኮ ሁየን። እምብን አካን ለክ። خاصة ኡሮባ እምብን አኽር፣ خاصة خليج እምብን አኽር፣ ሱዳን እምብን አኽር፣ እምብን አካን ለክ። እና አሽያኔን يا جماعة ጃርጉ ኢትነ ዲቦም ሻኽንኹን። اتقوا الله። ብሊን ጃርጉ ኢታ። ጃርጉ ኢታ እና እንቃቂነው አዳምር አንቀይር መንበር ትግኒን፣ አከይ ሓርር አኽግኒን፣ ሽተስ ግኒንር፣ እንትን أولياء أمور፣ እን እክል፣ እን ገን፣ እን ሻን፣ እን ውላየ ሸኽ ድነኽር፣ እንጃር አማነት ዋኽርኩም፣ كلكم راع وكلكم مسؤول عن رعيته። ጃርጉ እድኖ ና أمور ነወተከውሲ፣ يسر ድር፣ تسهيل ድር፣ ኸይር ድር፣ በርከት ድር እሰሎም፣ ይነ ዓር ሐፈስትሮ፣ ይነ ነሰብ ሐፈስትሮ፣ ይነ أصل ሐፈስትሮ፣ በርከት ሐሰርዶ ግና፣ ይነ ቁረት ልግን ልቋኖላ። ላኹኒ ቁራ ከደም ተግሉ ከኻንሰ ገበንላ። ላኹኒ ቁራ፣ ያኒ፣ ትረኸቢ ተግሉ መዳየቅ ደንዲባ። ላኹኒ ዛንዱ ኹሪል እንተሉ ኔስከው መነይ ተኩን ዲቡ። ኒሻኒ ኹሪል እንተ ኔስከው መነይ ተኩን ዲቡ። ኒኽርስ ኹራ እንተሉ ኔስከው መነይ ተኩን። እንተ أخلاق ዲ እንዲ ክመ ይኹን እንተሉ ኔስከው መነይ ተኩን ዲቡ። ውሪ ለኽዩር ኔስከው ናቕሲ፣ ቁርፈት ኖሙ ናቕሲ፣ ውረን ሼለቱ ናቕሲ፣ ውረን ናቕሲ፣ ኔስ ናትክ ميسر አከን፣ እማ مقدور ዲበ አከን፣ شيء مناسب አከን፣ ያኒ፣ ናሕያት ገበርድነ ገረሰነኩን ሸባብ፣ ሰተርትድነ ገረሰነኩ፣ ካንሲድነ ገረሰነኩ፣ እንዋኔኹድ። المهم እንሐላልዲ፣ እንትክዲ፣ እንራቅበዲ ዋነን፣ እን أمور እና مباحة፣ እና ቋለየ፣ እና ዋሰየ፣ ፍላን ደከው ሽከል ለንገተ በረኽኑክ፣ ፍላን ደከው በገዲ ሌንገል ዊዲ በረኽኑክ፣ ኔን በርከት እለዲዮም። ሪዮኽ النبي صلى الله عليه وسلم ዮክ أكثرهن بركة أقلهن مؤونة። ኒን ግን بالذات እንቀሳስ ታኹቡ፣ እና መኡነት ይኸ ኒን እና መናሰበት ለአካኹን። ናኾል ሰክናን ኒው እንድሀብ ለአኾ፣ ንኹነ ሰርደሪ ለም አከን፣ ውሊ ንርድካ አከ ወአከን ኸይር አኽርድ። ንልንግል ንድት ውድት ነፈስት ድቦም፣ لكن እና አካን እና مباحات እና ነትአከው፣ ኔን والله በርከትር እለዲቦም፣ ኸይርር አኽላ፣ ዕዝር አኽላ፣ ዲንር አኽላ። ኔን تقليد شياطين ጉና والعياذ بالله፣ ወሳክት ቋለ የድ ዋሰ የድ ፈውደት ግን ላር ሸኽለን ያኒ ፈራ አደኽረው። والله አን ሰለፍትኩን ካን ፍላን ደኽረው፣ ና ካን ፍላን እንተ ላር ውጊና፣ ነስ ዲንስ ተነክ ፈርነ ኮዶ። እንሰ ከን ኻልድ ከብቴ ወዲ ቢያን፣ ንጊት ለአኽራስክ፣ ወይኹን ከው ከለፍ ኾነካ። سبحان الله. رب العالمين يقول: لا يكلف الله نفسا فوق طاقتها. يعني، لا يكلف الله نفسا إلا وسعها. እንት ኩፍ የወስኩ ላውድ زيادة طاقة ኖሮ ትከለፍ ሮሎ። አካ ገወሲት ተረኽብረ ደንቢ። ቋለ የር ዋሰ የር ይቶ ደንቢ። ያ ኩ ሕለት ሰነ ሰለማ። እንተ ገለ ስራው ሳን አንሰ ሰለማ። ጃር የሰረ ከዋኑ፣ ጃር ዓያር የሰረ። ወዲው ዓሳር ተኩን ፊ ኹየት ሊ። ወዲው التزم ለኩን أكثر من الواجب። ወዲው التزم ለኩን ሓጀ ነፍዐጋኹ ሊ። ድንያ ነፍዐጋኹ ካ፣ አኽረት ሊ ነፍዐጋኹ ካ። እና ሰበትንድ፣ يعني፣ ወሊ መሲ፣ إسراف አኽረሽ አኸላ፣ ወዲው النبي صلى الله عليه وسلم ከዳ ዮክ إن المبذرين كانوا إخوان الشياطين. ومعروف يا إخوانا أن الشيطان كان للإنسان، يعني إنسان خذول وعدو مبين. رب العالمين عدو مبين أرسته يقول له. أشياء ናተከውድ፣ እንከ ኻንስ መየሰር አኽረሻሁ። استراحة متواضعة። ቃዓት ላ ضروري شرط አኽላኒ። ለንገረን በገ በራኽቶ፣ ትራው ኸቢቶ፣ أكثر من اللازم አኽረሽ አኽላኒ። ላ ኹልን ክሚገ ኹኒ ሹሽኒ አተያጋኹ። إيجار ደንባኹ። ፈሮ መን የሰባን? እና ላኩ አራአከው ነን ልንናስ ኮካናት ሊ። ገበረው። ነፋኩ ኺነሰ ነፋኩ፣ ኒድ ነፋኩ፣ ኒከውድ ነፋኩ። ነማል ናኸድ ደው። ኮደን አዳም ኮደን ቤረትን በውድ አሪውት ፍላን ሰነ ከብየ ግን፣ ዲን ፍላን ሰነ ከብየ ግን ዮ፣ እና موضوع ንድ፣ ነሰበት ንድ፣ ኔን ገሪው أشكال ሐሰነክ ዲባውንኩ፣ እና ኮደን ዲን ፍላን ተድ መሐየም ፍላን ደከውርና ሀቢኑ፣ ኩኽርስ ኹለና ሀቢለማ፣ ኩሻኒ ኹለና ሀቢለማ፣ ኔን يا إخوانا، والله أشياء جاهلية፣ أشياء ظلم፣ أشياء مصلحة ዋኒ ገበደ። إنسان عاقل፣ ይውሰር ዓቅለት፣ ቁራቁር ዓቅሊን፣ ነወክድኒን ገሪውን በነኩ፣ ና መስለሐት ሱቃልኖ፣ ወሀቢኔ ና ዕርስ ሰተረነኩን፣ ወሀቢኔ ና ዓርስ ሰተረነኩን፣ ወሀቢኔ ነፍዐኩን في الدنيا والآخرة ሓያት ቋለው ሲዲቦም፣ أجر ድኮም በጉዲቦም፣ ነ تسهيل፣ ነ تيسير ዶ። እና ውሪቕ በረከትን በጉዲቦም፣ النبي صلى الله عليه وسلم በረከትን በኩ የዶመይ፣ በረከት አኽረ ዲቦም ግን፣ بإذن الله عز وجل. أقلهن مؤونة، أكثرهن بركة. أنت بركة، أحسن لك البركة. بدل ما يعني تبذر، وأعوذ بالله من الشيطان الرجيم، تفرح الشيطان. ኔድ ኮዶ مخالفات፣ እና خليج ለአከው፣ እና ከኻናት ሊ፣ ኔድ ዳግልክ፣ እና ብረደው፣ ወሊመት ደው፣ እና ዓዛይም ደው፣ ኔድ ደንብ ኮዶ አወይሲ፣ فنان ሐሬረን ተራሁም በኩ፣ مصور ሁም በኩ፣ ኩሸቱ ሁም በኩ፣ كراسي ሰረን ሁም በኩ ሐጀዝተው፣ ውረን ሁም በኩ ሐራጅተው፣ مصور ሁም በኩ ወደነት ናስ ፈረሰው። እመ ኔድ ደንብክ ሽኩር ተሪግ الحمد لله ዮ። ሰህል ኾየ ይጊ፣ ጠዋሪ معصية ተሪግ እማ اختلاط ሐሰረክ ዲቡ፣ ውሰድ መንጎ፣ ነሳኸው ዲቡ መንጉል፣ ፍትነት ሐሰረክ ዲቡ፣ ማሸለ የገው ዒልር ሁም በኩ ዲቡ፣ ገሌር ሁም በኩ ዲቡ። ኡና ደንብ يمكن ጠላቅ ሐሰረክ ኔት تكاليف ደንቢ ملايين وآلاف ومئات ሲሓሲ ኸሰሮ ደንቢ፣ እግር ወአኽን፣ ይህር ወቅሰ ኸሰረ ደንቢ። እና أشياء ናወተከው፣ እንትን ዋስደና ኸር أولياء أمور ይነው፣ በህሊል ይነው፣ አውጅሃት ይነው፣ መሻይኽ ይነው፣ ትክየው ይነው፣ አርአው ይነው፣ ውጁሃን ይነው፣ ይነ ሻን፣ ይነ አክል፣ ይነ እንቃቅ፣ مؤمنات، أمهات، أخوات፣ ጃርጉ ኢታ። اتقوا الله. والله اتقوا الله የኩንኩም ኩናን። اتقوا الله የኩንኩም ኩን። والله ጃርጉ ኢትነን። እና أشياء ናወተከው ተሪዮክ ፍትነት ይነኹ። እና أشياء ናወተከው ተሪዮክ ሸር ይነኹ። እና أشياء ናወተከው ሰገረክ ፍትነት ይነኹ። እና أشياء ነገር ገኒ ትትገሪው فساد ሐሰለኩ። ነገር ገኒ ትትገሪው مشاكل ሐሰለኩ። ነገር ገኒ ትትገሪው እትሮ أشياء ሐሰለኩ። እና ሰበት ነ ጃርጉ ኢትነን። ጃርጉ ኢትኖሃ፣ እና أشياء اجتماعية ይነው፣ እና ከኻናት ይነው፣ እና ሕጨ ይነው፣ እና أمور ይነው ሲ ضبطنا ሎም፣ እማ ረተብነው አሎም፣ ነፍዓውስኒ አድንይር አኽረትርስኒ ንደንቢኸ إعلان እንክኻኖ ኮዶ ንደንቢ جائز ግን፣ ሱነት ግን። ክኻን ህምቦክ ንደንቢኖ፣ ወር ክኻን ሲኖ ግን ይኖን፣ إعلان ኒንጋ إشاعة وإظهار الزواج ግን ነክኻን ውሃቤ፣ إشاعة ሲነግሉ ውሃብኒ خبر ድና፣ فلان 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 ክኻን ተሞክ፣ فلان ክኻን ተኩንኮ፣ ኒኒኸ ሴከን ወሊመት ካራ አከብ ኩን ዓገት ኳረ መስጅድሊ፣ ውሪ ተምሩ ዱረ حلاوات ዱሪ أيا بقى ሰንዓት አከብ ኩን ወክድኒን፣ ኒደንቡ ኮዶ እና ድፍጣ አንብስተን፣ يعني ስርጉን አተይሩ ወንስክ፣ ወሪ መርዓዊ ረፉ ወንስክ፣ እና ወክድኒል ክኻን አካን فرح አካን እምባ ዲቡ فرح ሰነክ አኽረሻኹማ እንፈራህ ቋልስትሮ፣ ወሪ ዕላልድ አኽን፣ ወሪ ሽውየ ከለምቡራ ውሰውና ጣኽና ጣምባና ኩሉ፣ እነ ድፍና ቢን ጣምባና ኩሉ፣ እነ فرح ኔን ኮዶ جائز ግን፣ ኮዶ ሱነትር ግን፣ እነ إعلان አኽሮ ظاهر አኽሮ። ንደንቢ مثلا يعني برضو አካን ላርን በቲ ንሓለቀትን ተመምድኖላ፣ ممكن ውሰሪ ንርፌኹሲ ኸጠብቶ ገረሰትማ፣ يعني ውሰሪ ንርፌኹሲ ዓረቶሉ፣ يعني إنسان ኸይር ረቀበረ ክሉ ዲቡ፣ ውሪ إنسان ጀረባ ሲሉ ممكن ድውረንሉ፣ ውሪ አዳም ትዋሰጥረን እግሉ፣ ወንሽቃገ አስረን፣ ነ فلان ክኻንተንየ፣ አን والله ما አነዕሻኽሊ፣ ነ ፍላንቲ አን ረቀበኩን፣ ውሪ ነ ፍላንቲ ጀረበኩን ሊረን፣ እማ ዱረን፣ ውሪ አዳም ትዋሰጥረን፣ ነ فلان መለይ ረቅበት ክማን፣ አን ما አነዕሻኽ ጌት ገረ ይረረ አክረን፣ እማ ዱረን፣ ነ موضوع ኒን ወያህጉን። إنسان كفاءة ሳድረኽ ዲቡ፣ إنسان ኸይር ሳድረኽ ዲቡ፣ إنسان أخلاق ውሪ علم ውሪ እንኩርደየ፣ ውሪ ገረ ይረሪ እማ ሳድረሪ ዲቡ፣ ረቅበት ዋናን እግላ፣ إنسان صلاح ሳድረን ዲቡ። يعني ኔን طبعا እን حياء ዋኑንስክ፣ እን أدب ዋኑንስክ፣ تلميح ድር አከው፣ ኮዶ إشارة ድር አከው፣ ነ موضوع ኒን جائز ማ ما جائز አኽላ፣ ነ موضوع ኒን جائز ግን። جائز ግን يجوز شرعا፣ ንኹይነ ንርፌኹሲ ዓረቶ፣ ንርፌኹሲ ትረኸቢቶ፣ إنسان ክፉእ አካኽ እግላ፣ إنسان ንርሰነክ አካኽ፣ إنسان ንርምሕደር አካኽ፣ إنسان ንርሰነክ ኪዳኽ፣ ረቀብሳኽ إنسان አከን፣ مثلا ውሪ ንርአዳምሲ ዱሬ፣ ውሪ ንርማደ ዱሬ፣ ውሪ ንርጨረ ዱሬ፣ ውሪ ንቅሩብሲ፣ ነ فلان መለይ ረቅበት ክማን አን ما አነዕሻኽሊ፣ ክኻንቲሩ ለይረን፣ ኒን جائز ግን፣ خديجة أم المؤمنين رضي الله عنها፣ ኒሰነክ ሀቢቲ፣ النبي صلى الله عليه وسلم ቲ إنسان ዓረት ዲቦም፣ ና رسول صلى الله عليه وسلم ግርወ አሚን ግን፣ أمانة ርቋልኹን ዲቡ፣ أخلاق ርቋልኹን ዲቡ፣ በርከት ርቋልኹን ዲቡ፣ ናቢ تجارة ፈረሳን ትያ ኸይር ድር እንቶኽ፣ أدب أخلاق ርህምቦክ ዲቡ፣ ነ إنسان ዋፈቀን፣ አን ما አነዕሻኽሊ ይሮ፣ حياء أدب ርዋኖ አዳም አሪኹድ፣ ናበ خبر النبي صلى الله عليه وسلم ገእዩኽ፣ ንሰነክ ሙከሰነከ፣ ፈሮ ኒኽርሲ ድዩኽ አቡ ጣልብ፣ መናቢነ ክኻን ስሬር ግን፣ خديجة أم المؤمنين رضي الله عنها። እማ ነሰበት ንድ፣ ውሰሪ إنسان ክፉእ እግላ አከን፣ ረቅበት ዋናን እግላ صلاح ኔኽሱ ሳድሮ፣ እምን ዶሉ፣ ረቅበት እስረን፣ ማ ዱረን፣ ما አነዕሻኽላኒ። ኮዶ ናን جبر እለ ዲቡ ኮዶ ክኻንሊ። አይትል፣ يعني ኮዶ ቀስብድ፣ ፈሪክ ክኻንሲ፣ ውኹንክ፣ يعني ዳን ድኹረድ ውኹንኪ፣ ይሻኒ ኹረድ ውኹንክ፣ فلان فلان ድኹረድ ውኹንኪ፣ ጋበ ሸኽላ፣ አን ወከ ደንቢ አሰር መጋብራኹን፣ ይጋብሲ መከረዳኩን፣ ይሮ፣ አኢት جبر ቀስብድ፣ ውታላ ሸኽላኒ። አኢ فلان فلان ድኹረ ጋቢዮ ዲብኩ፣ አረርሁመሉ፣ ጀረበረን ቋሊሉ፣ ጀረበረን ሽግነሉ ነት እንትራና። ኒከ ውር ድዌኒ ኹየ፣ ኒ ውርኒ ድዌ ኹየ፣ ውርኒ አዳም ድዌ ኹየ። ዋፈክትማ ይዋ አርኹንሉ፣ ቃልኹን ዋትናኩን በረንኹንሉ፣ ዋፈኩን ይትማ በርከት አኽኒ። ኢፋድየ ጀረበር ይትማ ቀስብ ኢላኒ نهائي لا يجوز نهائي إلا ንርዳ አኽጋኹድ። ነ موضوع ኒን ኮደ يا جماعة፣ አን يعني የቁረ ግን እንቲ ይጋበት ደኮላ፣ አነ ዋኽሲ ከአኺ የላ። ንሪ ይሮ ረደ ይሮ خلاص፣ ይኽርዮ የደንቢ ይሮ ረደ ይረን። እማ ኒን موضوع አሪኽጉን። ንሂር ኮደ ይዋልደን የነ የደንቢ ኺር አረው አከን፣ ማ ነሰበት ንትረው ሀቢኒው። لكن ነተወ ነ مشاكل ረው ደንብርን ትረው ሐጊን፣ ቋል ዶረላ፣ ቋል ቶረሉ። ና ርደድ አኽረሻኽ ኮዶል የንገደክ ረደይነ ዋንቱኑንስክ፣ አኽረሻኽ ውሪኽ ኒን حياة ግን፣ ውላድር ረተብ ሶክ ዲቡ ደንብርን፣ ዕሽረትር ረተብ ሶክ ዲቡ ደንብርን፣ ቀናዓትር ረተብ ሶክ ዲቡ ደንብርን፣ በርከትር አኽረሉ፣ እን موافقة ሱነቱ ኹድር፣ موافقة هدي مصطفى صلى الله عليه وسلم ጉግ ንንታ ኹድ እቡ፣ እን توجيهات እነ شريعة ወጀህረውነ ቦም አከን፣ ገሪኽ በርከት ሐሰረኩ ዲቡ። ማ እነ ሐለቀትን ኒትል ንትድቡነ ብነኩን፣ ነበነን ኒትል ንተረውሊ ኸይር ድያና። السلام عليكم ورحمة الله.